ကဲအခုတော့မတ်ယူနေရပေါ့နော်ပြီးရင်အဲ့မတ်ထဲမှာပေါ့နော်ပလေယာအချင်းချင်းပြန်ရမှာပါတယ် ကဲခုဆိုရှင်တော့ခိန်းနဲ့ရောက်လာပြီပေါ့နော်ဒီမဲ့လေးပါမော်နီကာကိုပြန်ရမှာပေါ့နော်ဟိုနေရာရောက်နေတော့နိုင်ပါတယ်မော်နီကာကဖုန်းပလေယာမဟုတ်တဲ့အတွက်ကြောင့်မလို့ဘယ်နည်းဆော့ရခက်ခဲလေးရှိပါတယ်အဲ့အတွက်အဲတိခတ်မိကြပါ့နော် ไหนมอบลาวมามะลือรอบ่เนาะโหอาชีพยอกนายมาบิเย้นายมีสรอกมอนิกาตะกวยนายไว้บ่เนาะဒီမှာကတော့အဲသူများကြီးကိုကြည့်လို့ရတယ်အဲဒီမှာသူများကြီးပြုတ်ကြနေဗောနော်စรอกသူများကြီးဆောင်းလိုက်ပါအောင်မယ်သူများကြီးဆောင်းရင်လည်းတေးအေးလိုက်ရမှာเนาะ 2000 years later. ကဲခုဆိုလို့ရှင်တော့ round ကျွန်မနိုင်သွားပါပြီပေါ့နော်ဆွဆွလိုပဲပေါ့နော်ဒီမှာပန်းနိုင်မြောက်တဲ့လူရအောက်ကြောက်သွားပါတယ်ဘယ်နေရာကြောက်သွားလဲဆိုတော့ငရဲပြီပါကဲဆွဆွလိုပဲပေါ့နော်ဒီမှာမတ်ရွေးရပြန်ရမမတ်ပေါ့နော်ကဲဒီမတ်လေးကြပါတယ်โอเคအဲကြီးရတဲ့လောက်တော့ဒါနည်းနည်းခက်မဲ့ပုံစံမျိုးပေါ့နော်ဒါမဲ့အရှုံးမပေးနဲ့ဂျူလာ เกเกเกอเปียวลีช่อมั้ยบลูพิมพ์มั้ยเลยสัวแบบเฉินนี่จิมั้ยโอเคล่ะดีเกมก็รอยังว่าซ่อแก่ได้เกมนี่เนี่ยรอไม่ตูปะเนาะกว่าบาร์ดูหาออกปิ๊กจะลงไม่อยากป่าวะเนาะเพียๆๆเอลูเต็มล่ะต้องบ่เลยตัดเปียวมาเอลูหนีมาตายะบาร์เกสรอกต้องเนี่ยก็ตึกไม่จั่นเนาะวะเนาะเบ้เฉิงปิ๊กจะมั้ยเลยรอไม่ตีอูเอ้ยโอ๊ะเปียวๆจะไว้วะเนาะอ๋อ ตุงนะมันนี่ก็ไม่ใช่หรออ่ะสมมุติกันไหนบ่เย้มันนี่ก็พ้องเลยอ่ะไม่เข้าไปแม้อ่ะยกช้อยอีอะโลเว้ยยกช้อยหลูอ่ะอะโลเว้ยสอกช้อยอีวะเกๆๆเอ้ยบ่เนาะทีนี้วิดีโอเลยอ่ะลောက်ไปเว้ยจิชุไปแล้วเดี๋ยวจะมีไอเทมมาเลยบ่เนาะอะลงไว้บ๊ายบาย